ሓይሳም ወሓይሳት ምተቅብለት ተለፍዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አነ። ከዘባ ዐበይ አርእሱ እግል አንብት። መህረጃን ኤሪትርያ 2024 እት ውርስ ታሪክ ዶር ዐቢ ክምሰል ቡ ዔፍየት ሸርሐው። ቅስም ሕክምና እዘን፣ አንፍ ወወሪድ ሮታ ለልትሐመድ ከደማት ለህይብ ክም ሀላ ትሸርሐ። ዲብ ደዋይሕ ሊባን ሙዴርየት ለጎ ዐንሰባ ለዳለ ምሽሮዕ ጽሩይ ማይ ሲቶ መሕገዝ ስካን ክም አርሃ ትሸርሐ። ጀምሁርየት ቻይና መካይድ መነዘመት ትጃረት እዲነ አተዕገበት። አሜሪካ እግል ዩክሬን 125 ሚልዮን ለልትዋገም ሰዳይት ዐስከርየት ክም ትወዴ ሐበረት። እት ኡጋንዳ እብ ዝላይም ድቁብ እት አዳም ወመምተለካት መደረት ጀሬት። ተፋሲል አክባር። መህረጃን ኤሪትርያ 2024 ወዝክረት 50 ሰነት መህረጃን በሎንያ መጥመጦርላ በራምጃት ዓዳት ወመትፋግዒ እት ውርስ ታሪክ ዶር ዐቢ ክምሰል ቡ ዔፍየት ሸርሐው። ህቶም ሄራር 50 ሰነት መህረጃን በሎንያ ለትሸሬሕ ቃዐት እንዴ በጽሐው፣ እብ ክል ደውለት ቃርብ ለሀላ ስወር እታ ረአው እቱ፣ እተ ሰነት 1974 እብ ሑዳም ምሻርከት ወወራታት ለአንበታ ወጠንያይ ተጀሞዕ ከፎ ክምሰል ጠወራ ወወስዓ እግል ለአምሮ ከም ቀድረው ወደሐው። ለዕፌ ስወር ኤሪትርይን ጃልያት እት ኦሮጳ፣ ቅብለት አሜሪካ፣ ምግባይ ምፍጋር ጸሓይ አፍሪቃ ወእተ ሐልፋ ሰር ዘበን እግል ንዳል ተሕሪር፣ ወጠንየት፣ ህውየት ወውሕደት፣ ረበዮት አጀኒት ወሸባባት ክምሰልሁመ በራምጅ መዳፈዐት ለዐለ እሉ ዶር ለሸሬሕ እት እንቱ ከም ረክበው ለሀይበት ረአይ ሐበረው። እት ደንጎባ ህዬ ጽበጥ ታሪክ ሕኔት እት ናይ ሖል መህረጃናት ሌጣ ልትሐደድ ሕፍዝ እባ ገአቱ አግቡይ እግል ልትከደም ዲቡ ትፋነው። ወካይል ጃልያት እብ ተረቶም ናይ ኤሪትርያ ዲያስፖራ ክም ራብዓይት ጀብሀት እት ሕፍዘት ዓዳት ወሀውየት፣ ሰርገል ወጠንያይ ንዳል ወበራምጅ ዐማር ክምሰልሁመ እት ጋብሆት ዋይዲባት ዶር ዐቢ ክምሰል ዐለ እሉ ወእብ ዝያድ መትነዛም ለአተላሌ ክም ሀላ ሸርሐው። እት ሰነት 1970 እት ሙኒክ ጀርመን፣ እብ መነዘማት ጀማሂር ወሸባባት ለአንበታ ወጠንያይ ተጀሞዕ፣ ምን ሰነት 1974 እት ኢጣልያ መዲነት ቦሎኛ እተ ገአ ወዕላ፣ ሸክል መህረጃን ትጸብጥ ክምሰል መጽአ ለልትአመር እት ገብእ፣ ክምሰልሁመ ንዳል ተሕሪርና እት አትአመሮት ወሰዳይት እግል ልርከብ ለልትሐመድ ዶር ክምሰል ዐለ እሉ ወሳይቅ ታሪክ ለሐብር። ዲብ እስብዳልየት መርጀዕየት ሮታ ለሀላ ቅስም ሕክምና እዘን፣ አንፍ ወወሪድ ምን ወክድ ዲብ ወክድ እብ ተዐንደቀዩ መቅደረት አዳም ወአላት ጥዉር ወልትሐመድ ከደማት ለህይብ ሀላ። በዐል መቅደረት ሕክምና እዘን፣ አንፍ ወወሪድ ዶክቶረት አለም ተክሉ እግል ኤሬና ተህበተ ሐብሬ፣ ለአዳለ አላት ጥዉር ወለትየመመው ሰብ መቅደረት ከደማት ሳፊ ወታምም እግል ለህቦ ዶር ቀድሞ ክም ሀለው ሸርሐት። ለቅስም ክል አምዕል ምን ኩሉ አቃሊም ዐድና ለመጽኦ 100 ሐማይም ከም ልትከበት እንዴ ሐበረት፣ ዲብ ናይ ሰልፍ ስስ ወሬሕ ናይ እላ ሰነት ዝያድ 8300 ሐዳይስ ወዝያድ 3400 ቀዳምያም ዲብ ለአትቃብሎ ከም ትሳረው እንዴ ሐበራ፣ 284 ክቡድ ወ55 ቀሊል ዐመልያት ከም ገብአ እግሎም አብርሀት። ሙጅተማዕ ሕማም እዘን፣ አንፍ ወወሪድ እግል ልሳሬ እብ ለመድ ምና ልትነፈዕ እቡ ስራይ እግል ልትጀመል ለአትፋቀደት ዶክቶረት አለም፣ ለበዝሐ ወክድ እብ ሀመሌ ዋልዴን ዲብ አጀኒት ለልትርኤ መእረር ወሪድ እዘን ወአንፍ መሻክል ክቡድ ሰበት ቡ፣ መዋጥኒን እብ ፈዛዐት እግል ልታብዑ ተሐስበት። ምን ሰብ መቅደረት አሰይድ አሚኔ ገብረ እዝጋብሄር እብ ጀህቱ፣ ምን ወክድ እት ወክድ መቅደረት አዳም ወአላት ምስል መትሰባል ሰብ ምህነት እንዴ ትወሰካ፣ ዲብ ፈገሪት ዶር ዐቢ ቀድም ክም ሀላ ሐበራ። መትነፈዕት እብ ጀህቶም እበ ረክበው ክደማት እንዴ ሐመደው፣ ዋልዴን እት አጀኒቶም ለልትረኤ ሕማማት እዘን፣ አንፍ ወወሪድ እንዴ ኢልትኬለም አጊድ ዲብ ቅሩቦም ለሀላ መአሰሳት ዓፍየት እግል ለአብጽሕዎም ተሐሰበው። እት ሙዴርየት ለጎ ዐንሰበ እዳረት ደዋይሕ ሊባን ለዐላ መሕገዝ ማይ ሲቶ እግል ልርሄ ቀደም ሐምስ ሰነት ለአንበተ ምሽሮዕ፣ ዐፍወን፣ ለትበና ምሽሮዕ እት አምዕላይ መንበሮ ስካን እብ ዓመት እት አርህዮት ጾር አዋልድ አንሳት ህዬ እብ ፍንቱይ ዶር ዐቢ ለአገዴ ሀላ። መስኡል እዳረት ደዋይሕ አሰይድ ተስፋይ ከሰቴ እግል ኤሬና ተሀበየ ሐብሬ፣ ቀደም እላ ስካን ማይ እግል ልርከቦ አስክ ቀራናኩዶ ወሕምብርቲ ገይሶ ከምሰል ዐለው፣ እብ ሰበብ እሊ መጋድዕ እሊ ህዬ፣ አዋልድ አንሳት እት መሻክል ድቁብ ልትካረያ ክም ዐለያ እት ፈቅድ፣ እትሊ ወክድ እሊ ላኪን፣ እት ከርስ ዐዶም ነዳፈቱ ለተአከደት ማይ ሲቶ እግል ልስተው ከምሰል ቀድረው አፍሀመ። ለብኑይ ሀላ ምሽሮዕ ማይ ዶር ዐቢ ለአገዴ ምንመ ሀላ፣ ምስል ብዝሔ መትነፈዐት ወመሕገዝ ዝላም እግል ልትከለቅ ለቀድር ሕዲነ ዓያን ማይ እግል ለአርሄ ከዛን ልትሸቄ ከምሰል ሀላ፣ አሰይድ ተስፋይ እብ ተውሳክ ሐበራ። እማት እተ ሀበያሁ አራእ ማይ እግል ልርከባ ለዐላ መሻክል ፈድላ እብ ሕኩመት ለአትነሰአት መባደረት ምን ረሃ መንበረት ጣፍሐት ራክባት ክም ሀለያ ሸርሐያ። ምሽሮዕ ማይ ሲቶ እዳረት ደዋይሕ ሊባን እት ሰነት 2019 እብ ምሽሮዕ ዐዲ ሀሎ ለትበና ቱ። እት አቅሊም ምግብ እት ከረም ዮም ዓመት እግል ልትሸተል ምና ትየመማ ዝያድ 2 ሚልዮን ሸትል ዕጨይ ለ60 ምእተይት ከምሰል ትሸተላ ትሸርሐ። መስኡል ፈሬዕ በዐል መዝ ወዕጨይ ሐይዋናት ከደን አሰይድ አብርሃም ተክሉ እሊ ለሸርሐ፣ አንፋር ክፈል ዴሽ 60 እት ዮም 10 ኦገስት እት ድዋራት ቤት ገርጊስ ወራታት ሕፍዘት ማይ ወትርበት እተ ሰርገለው እቱ ወክድ ቱ። ቃእድ ናይላ ክፈል ዴሽ ሌተናል ኮሎኔል ዮሴፍ ሀይሌ እግል ኤሬና እተ ሀበየ ሐብሬ፣ ለክፈል ዴሽ ቀደም እላ እት ሽቅየት ከዛን ድርፎ ፍሩራም ከምሰል ዐላ፣ ምን ክፍለት ወሬሕ ጁላይ ህዬ እት ድዋራት ቤት ገርጊስ እት ሽቅየት አሽረዐት ወሐፊር ሕፈር ከድም ክም ሀላ ሐበራ። መመቅረሐት ናይላ በርናምጅ እብ ተረቶም እብ ፈሬዕ በዐል መዝ ወዕጨይ ወሐይዋናት ከደን ለልትሀየቦም መምሬሕ እንዴ ተለው ለትትሐመድ ወራት ሰርግሎ ከምሰል ሀለው ወደሐው። እታ ካድም ፍሩራም ለሀለው አንፋር ክፈል ዴሽ 60 እብ ጀህቶም እት ሒን ከረም ልትሸተል ለሀላ ሸትል እተ ትትሐዜ ደረጀት እግል ልብጻሕ መታብዐት ከምሰል ወዱ ገለድ በአው። መክተብ ተዕሊም ምዴርየት ዐዲ ቀየሕ እብ ዲብ ዮም 6 ኦገስቲ እት አህምየት ተዕሊም እብ ህግየ እም ለአረከዘ መሓደረት ነዘመ። እታ ወካይል ሸዐብ ወለከስሰን መአሰሳት ለአሻረከው እታ መሓደረት፣ ህግያ እም፣ ህግያ ምን ህግያ ወኬን ዓዳት ወሰዋልፍ ሰበት ከምክም፣ አድረሶት እብ ህግየ እም ዲብ ብንየት ህውየት ወመካስብ ዐቢ ከም ቡ፣ መስኡል ለመክተብ መምህር በየኔ ተስፋይ ሐበራ። አንፋር ለጅነት አትፋዝዖት ተዕሊም እብ ህግየ እም እብ ጀህቶም፣ ለሰርጉሉ ወራታት ወለሳድፍ ለሀላ መታክል ለከስስ ተውዴሕ ሐቆ ለሀበው፣ ዶር ዐባይ ዐድ ወተእሲር ለቦም ጀሃት እግል ዕበየት ለአከው። ሙዲር ምዴርየት ዐዲ ቀየሕ አሰይድ ሀብታይ ተስፋዝጊ ህዬ፣ እብ ህግያ እም አድረሶት ርዝቅ ዐቢ ክምቱ እንዴ ሐበራ፣ ሙጅተማዕ እብ ፈዛዐት እግል ልሻርክ እቱ እንዴ ትፋና፣ እዳረት ምዴርየት ዐዲ ቀየሕ ክም ትሸቄ እቱ ሸርሐ። ሙሽተርከት ህዬ ተዕሊም እብ ህግየ እም ዲብ መአንብታይት ምህም ሰበት ቱ፣ እብ ፋዬሕ እግል ልትሰርገል ክም ሸቁ አከደው። እት ምዴርየት ዐዲ ኳላ እግል ዓይላት ሹሀዳ ሰዳይት ሐርስ ወሀረሞ ገብአት። እብ አሳስ እሊ፣ ዲብ 22 እዳራት ደዋዬሕ 1538 ጽምድ ግራህ፣ 504 ዓይላት ሹሀዳ ሀረሞ ሰዳይት ከም ገብአት ወዝያድ 79 አልፍ ናቅፋ ከም ትካፈላ መስኡለት ጀብሀት ሸዕብየት እግል ዲሞቅራጥየት ወዐዳለት እታ ምዴርየት አሰይዳ ነብያት ባህልቢ ሐበረት። ለሰዳይት ዲብ ሐርስ ወሀረሞ ሌጣ እንዴ ኢትገብእ፣ አስክ ሒን ቀይም ከም ተአተላሌ አፍሀመት። ሰዳይት ለገብአት እግለን ዓይላት ሹሀዳ እብ ጀህተን እብ ሕኩመት ወሸዐብ ትገብእ እግለን ለሀሌት ሰዳይት እንዴ ሐመደያ፣ ግራሀን ዲብ ወክድ ሰበት ተሐረሳ፣ ምስል ከረም ቅዝር እት ሰእየት ክም ሀለያ ሸርሐያ። መስኡል ሽቢህ መዲነት እንዳ ገርጊስ አሰይድ አርአያ የዕብዮ፣ ወመመቅርሓይ ሽቁል እዳረት ደዋይሕ ዐዲ ዐኬሎ አሰይድ ዘርአይ ነጋሽ እብ ጀህቶም፣ ለሰዳይት ተአምርታ ሰዋልፍ ሙጅተማዕ ክምታ ሸርሐው። ምተቅብለትና ሐቆለ ሐጨር ምተዓደይት ሙሲቀት ዲብ አክባር ካርጅ እግል ንትዓዴ። መነዘመት ትጃረት እዲና እብ ካጢ ደራይብ እት ፍንጌሃ ወፍንጌ እትሓድ ኦሮባ ክሉቅ ለሀላ ፍንጌር እግል አጭበቦት ዐዳለት ለባ ገበይ ትተባዕ ክም ይህሌት ጀምሁርየት ቻይና ሸኬት። እትሓድ ኦሮባ ምን ቻይና እስክ ኦሮባ ለልአትያ እብ ከህረበት ለሸቅያ መካይን እስክ 38 ምእተይት ደራይብ ከም ቀረራ ለልትአመር እት ገብእ፣ ቻይናመ ሕድ ለሸቢህ በሊስ ከምሰል ተህይብ ሕዝርት ህሌት። መነዘመት ትጃረት እዲና ፍጌር ትጃረት እግል ልትሀወን እባ ልብል መሰምስ ትወድዩ ለጸንሐት ወራታት እግል እትሓድ ለልአከስብ ከምቱ ቻይና ትሸኬ ህሌት። እሊ ህዬ እት ፍንጌሆም ክሉቅ ለሀላ ክላፍ ዝያድ እግል ልኬልም ከም ቀድር ምእምረት ናይላ መጃል ለሐዝሮ። እት ቻይና እብ ትሉሉይ መነዕ ትቀርር ለዐለት አሜሪካ እት ረአስላ እተይ ናይላ መካይን 100 ምእተይት ደራይብ ከምሰል ቀረረት ለልትዘከር ቱ። እትሓድ ኦሮባ ለዐባ ዕዳጋ እብ ከህረበት ለልትሐረካ መካይን ቻይና እት ገብእ፣ ደዓም ዝያድ 11 ቢልዮን ዶላር ለልትዋገም ዝቤ ከምሰል ሰርገላ ተቃሪር ለአፍህም። አሜሪካ እግል ዩክሬን 125 ሚልዮን ዶላር ለትትዋገም ወሱክ ሰዳይት ዐስከርየት ከምሰል ትወዴ መክተብ ድፋዕ ፔንታጎን አትአመረ። እላ ሰዳይት ሐዳስ ሚሳይላት፣ አስላሕ ክቡድ፣ ሰዋሪክ ድድ ደባባት፣ ከምሰልሁመ ድድ ጣኢራት እምበል ሰዋግ ከምሰል ሸምል ለመክተብ ሸርሐ። ለበርናምጅ እት ወቅት ቅሩብ ፈዓሊ ከምሰል ገብእ ወዚር ድፋዕ ሎይድ ኦስተን እት ዮም 10 ኦገስቲ ሐበራ። እግል ዩክሬን ዝያድ 100 ቢልዮን ዶላር ለዐውላ ሰዳይት ዐስከርየት ዋድየት ለህሌት አሜሪካ፣ ምስል ዐድ እግል ስኒን ብዞሕ እትፋቅ አምን ከምሰል ፈረመት ተቃሪር ለአፍህም። ሰዳይት ዐስከርየት አሜሪካ አወላይ ሀደፋ ሩስያ አትሐወኖት ምንማቱ፣ የም አለቡ አርዛቃት ጠቢዐት ዩክሬን እግል ዘሚትመ ለአመማ ከምቱ፣ ምስለ ጋሪት ቅርብ ለቦም ጀሃት ሸርሖ። ሲያሰት ድወል ምውዳቅ ጸሓይ እት ቀድየት ዩክሬን ለተአመመ ሀደፍ ከም የአግዴት ብዝሓም ጀሃት እት ለሐብሮ ጸንሐም ቶም። እት ኡጋንዳ እት ዮም 10 ኦገስቲ ዘላይም ድቁብ እባ አትለያ ብቆት ሀራአት እርድ እት አዳም ወመምተለካት መደረት ጀሬት። እባ ብቆት እስክ እለ 15 ነፈር ከምሰል ሞተው ለሐበረው ሰብ መዝ መንገፎ አርዌሕ ኡጋንዳ፣ ዐስሮታት እስክ እለ ምክራዮም ድሊት ሰበት ይህሌት ዕልብ ማይታም ምን እሊ ለአትዘከረ እግል ሊዚድ ከምሰል ቀድር ወግም ምተቅብለት ህላ። እምበል እሊ እት አብያት ወብዕድ ብንየት ተሕትየት ደማር ዐቢ ከምሰል ጀራ ለሰብ መዝ እብ ተውሳክ ሐበረው። ዓሲመት ለደውለት ካምፓላ ወድዋራታ እባ ብቆት ዝያድ ብዕዳት ድዋራት እዴ ከም ገአት እተን ተአመራ። ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። መህረጃን ኤሪትርያ 2024 እት ውርስ ታሪክ ዐቢ ዶር ከምሰል ቡ ዔፍየት ሸርሐው። ቅስም ሕክምና እዝን፣ አንፍ ወወሪድ ሮታ ለትትሐመድ ክደማት ለህይብ ክም ሀላ ትሸርሐ። ዲብ ዳሕየት ሊባን ምዲርየት ለጎ ዐንሰባ ለዳለ ምሽሮዕ ጽሩይ ማይ ሲቶ መሕገዝ ስካን ክም አርሃ ትሸርሐ። ጀምሁርየት ቻይና መካይድ መነዘመት ትጃረት እዲነ አትዐገበት። አሜሪካ እግል ዩክሬን 125 ሚልዮን ለትትዋገም ሰዳይት ዐስከርየት ከም ትወዴ ሐበረት። እት ኡጋንዳ እብ ዘላይም ድቁብ እት አዳም ወመምተለካት መደረት ጀሬት። ከሐይሳም ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።